ሰላምትና ትብጽሐኩም፣ ምትረይም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንደ ትሌኮ አክባር ቀደም እግልኩም ወክማ ልሙድ ህዬ እሰልፍ ለዐባይ አርእሱም። እምትሓን ሳምናይ ፈስል ልትሀየብ ሀላ። ዓፍየት ስጋ ሕርዶ እግል አከዶት ልትከደም። እት ሰልዐ ወከርከበት ህድግ ዐማር ገብአ። ያባን እትፋቅ አሜሪካ ወቅብለት ኮርያ ደማን እግል ልርከብ ትትላኬ። ኔቶ ሒለት ዐስከርየት እግል ለአደቅብ ሊካት ቀደመት። ሜክሲኮ ምን አሜሪካ እት ረአስ ዐዳ ለልአተዓፍሽ ደራይብ ትወስክ። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ወጠንያይ እምትሓን ሳምናይ ፈስል ሰነት ድራሰት 2017 2018 ዮም ረቡዕ ሰሲንዮ እት ቀበት ዐድ ወካርጅ ልትሀየብ ሀላ። እት ውዛረት ተዕሊም መስኡል ውሕደት ወጠንያይ እምትሓን አሰይድ ሀብተ አስፈሃ እግል ኤሪና እተ ሀበያ ሐብሬ፣ ክለ መርከዝ ጅዳ ወርያድ እንዴ ሐበርካ ለእምትሓን ዓመተን እት 372 መርከዝ ክም ልትሀየብ ሸርሐ። እብ አሳስ ሐብሬ፣ እትለ እስክ ዮም 7 ዩንዮ ለለአተላሌ ወጠንያይ እምትሓን፣ ምን እድንያይ መዳርስ ኤረትርዪን ስካን ጅዳ ወርያድ ሐድ 285 ደረሳይ፣ ምን መርከዝ ተእዲብ ወአትሐደሮት ሰምበል ህዬ 38 ናይ ቃኑን ሰጂኒን እንዴ ሐበርካ፣ 56,000 ደረሳይ ምን 429 መድረሰት ክም ሻርኮም አተአመረ። ምን ናይ ዮም ዓመት መሽተርከት እምትሓን ሳምናይ ፈስል ለ49 ምን ምእት አዋልድ አንሳት ገብአ ዲብ ሀለያ፣ ብዝሐ መምተሐነት ምን ናይ ደዓም እብ 12 ምን ምእት ዐቦት ክምሰል አርአ ለሐብሬ እብ ተውሳክ ተፍህም። ወጀዶት ዓፍየቱ ለተአከደ ስጋ እግል አከዶት እብ መትሐሳር ክም ልትሸቄ እት አቅሊም ምግብ መስኡል ውሕደት ሕርዶ ስጋ ኢንስፔክተር ኪዳነ ወልደሚካኤል ሸርሐ። ኢንስፔክተር ኪዳነ ምስል ኤሪና እተ ወድያ መቃበለት፣ ለውሕደት ለልትሐረድ ንዋይ ቀደም ወሐቆ መትሐራዱ እብ ሕክምና መርመራ ክምሰል ገብእ እቱ እንዴ ሐበረ፣ ለስጋመ እብ መደጋግ እታ ትከስስ አካን ክምሰል በጽሕ አፍሀመ። ስክርቴር ናይላ ውሕደት አሰይድ ሳሙኤል ተስፋማርያም እብ ተረቱ፣ ዝያድ 250 መአሰሰት ሲያሐት ወድካን ስገጊት አግደ ዘባይን ናይላ ውሕደት ክምሰልቶም እንዴ ሸርሐ፣ ናይ ክል መአሰሰት ወሲቀት እብ ዋጅብ ክምሰል ትትጸበጥ ወመራቀበት ክምሰል ትገብእ እቱ ሐበረ። እተ ውሕደት ውቁል ምኤምራይ መርመራ ስጋ ሐኪም ንዋይ አሰይድ መብራህቱ ሐጎስ ሄኔ፣ ለእግል ሕርዶ ለቀርብ ንዋይ ሕማም እግል ኢለሀለ እቱ፣ እብ ላቦራቶሪ ለተለ መርመራ ክምሰል ገብእ እቱ፣ ሕማም ትረከበ እቱ ምን ገብእ ህዬ ክምሰል ነድድ ወደሐ። እተ ውሕደት እት ክል አምዕል ምን 60 እስክ 70 ሐ ክም ልትሐረዳመ ወሳኢቅ ለአፍህም። እት አቅሊም ጋሽ ባርካ ሙዲርየት ሰልዐ ወከርከበት እት ፈዓልየት በራምጃት ዐማር ወመሻረከት ሸዐብ ለርከዘ ህድግ ትሰርገለ። እተ ዲብ ርከብ ወአግማይት ምስል ወካይል ሸዐብ ለገአ ህድግ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ አሰይድ ብርሃነ ክፍለ፣ እት ለትፈናተ አድዋራት ልሰርገል ለህላ በራምጃት ዐማር ወሄራሩ እባ ከስስ ተውዴሕ ሀበ። መቅደረት ሸባባት እት መጃላት አካዲምየት ወምህናት እግል አደቀቦት ገብእ ለሀለ ጅህድ አሳስ በራምጃት ዐማር ክምሰልቱ ለሸርሐ አሰይድ ብርሃኔ፣ ሸባባት እብ ዓመት ለአድዋራት ረይም ለልትረከቦ ህነ እብ ፍንቲት እሊ በክት እብ ዋጅብ እንዴ ትነፈዐው እቡ፣ ለትሰርገል በራምጃት ዐማር መሰል ሰኒ እግል ልግበኦ ክምሰል ወጅብ ወደሐ። እተ ሙዴርያት ለሀለ መጋድዕት ክዳማት እጅትማዕየት ደረጀት እብ ደረጀት እግል ባልሖት እንቡት ለሀላ ለትመቃረሐ ጅህድ ዝያድ እግል ልተላለ ክምሰልቱ እት ለአክድ ሄኔ፣ ዋልዴን እግል አጀኒቶም ዲብ ተዕሊም እግል ልንድኦ ወእግል ለአትናይቶ ትፋነ። መሽተርከት እተ ሀበው ረአይ፣ ለቦም ቱ መሕገዝ ማይ እግል ባልሖት እብ አውለውየት እግል ልትረኤ አትፋቀደው። እት ሙዴርየት ድባርዋ ስካን ሰብዑ እዳረት ደዋይሕ፣ ሸቃላ መአሰሳት ሕኩመት ወደረሳ ለሻረከው እቱ ከይዋ ትሰርገለ። እብል ሐድ 5000 ነሐር አዳም ለሻረከ እቱ፣ እት ገዛ ላምዛ ለትሰርገለ ካድም፣ እት 10 ሄክታር አሸረዐት ወአክረት ክምሰል ሸቀ ወኪል ኤሪና ሐበረ። እተ ኬዋ ለሻረከው ስካን እዳራት ደዋይሕ መረብ፣ ገዛ ላምዛ፣ ዐዲ ገዳ፣ ዐዲ ሎጎ፣ ዐዲ ብዝሓንስ ወተማጅላ እተ ሀበው ረአይ፣ ዲበ ወራት ለትረአ መሰባል እት ሰርገል ናይለ ካድም ተረት ዛይደት ክም ዐለት እግሉ ሐበረው። እምበል እሊ፣ ቀደም ሒን ከረም እት 28 እዳራት ደዋይሕ ሸቅየት አክረት ወአሸረዐት፣ እግል ሸትል ለገብእ ሕፈር፣ አትሳናይ ጽርግያ ወብዕድ ወራታት ልሰርገል ክምሰል ሀላ ምን መካትብ እዳራት ወውዛረት ሐርስ ለትረከበት ሐብሬ ተአፍህም። እሊ ክእነ ዲብ ሀላ፣ እት ሙዴርየት ሞልቂ፣ ደረሳ ወሸባባት ሸቃላ ለሻረከው እተ ኬዋ ሕፍዘት ማይ ወትርበት ሰርገለት። ለእብ ሐሽመት ኬዋ፣ እት ሳምን ክል መደት ለትሰርገለት ኬዋ፣ እግል ዝያድ ፍገሪት አተላላይ እግል ለሀለ እግላ መሽተርከት እብ ተውሳክ ትፋነው። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። እዳረት ርኢስ ዶናልድ ትራምፕ ምስል ቅብለት ኮርያ እግል ቲደያ ለትቀድር እትፋቅየት እግል መስኩበት ያባን እት ወግም ለአቴት እግል ትግባእ ውዛረት ካርጅየት ያባን ትላኬት። ቅብለት ኮርያ ናይ ጀርበ በራምጃት ነወዊሃ ክም ደመረት እበ ሀበቱ ሸርሕ ክም ይአግነዐት ለተሐብር ሕኩመት ያባን፣ አሜሪካ ደማር ናይለ መራክዝ እብ ከማሉ አስክ ኢተአከደት ምኑ፣ ምስል ዐድ እትፋቅ እግል ትፈርም ክምሰል ይአለባቱ ትትፋነ ለጸንሐት። ርኢስ ውዘራእ ያባን ሺንዞ አቤ እብ ክሱስ ለቅድየት ምስል ርኢስ ትራምፕ እግል ልህደግ ዮም 6 ዩንዮ አስክ አሜሪካ ክም ሳፈራመ ትሸርሐ። እተ ትመጽእ ዮም 12 ዩንዮ እት ፍንገ ሩአሳእ ዶናልድ ትራምፕ ወኪም ጆንግ ኡን እግል ልግባእ ስቱት ለህለ ህድግ፣ ዕላቀት ክልኢተን ድወል እት አሕሰኖት ተረት እግል ተህለ እሉ ክምሰል ቀድር ለሸርሐው መሐልሊን፣ እብ ሙጆቡ ያባን ክምሰል ለአፈርህ ቱ ለለሐብሮ። አሜሪካ ምስል ቅብለት ኮርያ እት እትፋቅ ሐቆ ለበጽሐት፣ እት ያባን ፋረቱ ለህሌት ዴሻ እብ ሰር እግል ተንቅሱ ክምሰል ትቀድር፣ እሊ ህዬ እት መስኩበት ያባን ተእሲር እግል ልሰብብ ክምሰል ቀድር ወግም መተቅብለት ሀላ። ድወል አዕዳእ መቅደረት ዐስከርየት ሕልፍ ቅብለት አትላንቲክ ኔቶ እግል አደቀቦት እብ መትሐሳር እግል ልሽቀያ ስክርቴር ናይለ ሕልፍ ጄንስ ስቶለንበርግ ትላከ። ሚስተር ስቶለንበርግ ዮም 6 እተ ሀበዩ ሸሬሕ፣ ምን ሩስያ እግል ትምጸእ ለትቀድር ፈርሀት እግል ዳፍዖት ድወል አዕዳእ ናይ በር፣ በሐር ወዐስተር መቅደረት ዐስከርየት እግል አደቀባ ወክዱ ክምሰልቱ አፍሀመ። ምን 70 እስክ 80 ዩንዮ እተ ገብእ ህድግ ውዘራእ ድፋዕ አዳእ ድወል፣ መቅደረት ዐስከርየት ናይለ ሕልፍ እግል ወቀሎት እት እትፋቅ እግል ልብጽሖ ክምሰል ወጅብ ሚስተር ጄንስ ስቶለንበርግ ሐበረ። መቅደረት ዐስከርየት ሩስያ ክም ሻቀለዩ ለሸርሕ ኔቶ፣ ህሌቱ እት ምፍጋር ኤሮጳ ለዐበ ክምሰል ሀላ ወክምሰል ጸንሐ ተቃሪር ሸርሐው። ሜክሲኮ ክም ረድ ፍዕል ናይለ አሜሪካ እት ረአስ እተይ ሐጺን ወአሉሚንዮም ለወዴቱ ወሱክ ደራይብ እት ዮም 5 ዩንዮ እት እተይ ሐርስ ወሐጺን ወሱክ ደራይብ ቀረረት። ሜክሲኮ ስገ ከንዚር፣ ከምረት፣ ክምሰልሁመ ሐጺን ለልትረከብ እቱ እተይ ምን አሜሪካ ክም ተአተ ዲብ ልትአመር፣ እብለ ምስዳር እለ አስክ 25 ምን ምእት ለበጽሕ ደራይብ ቅርርቱ እግል ህሌት። ሜክሲኮ እለ ምስዳር ክም ነስአት ልትሸረሕ ለሀላ፣ ውዘራእ ካርጅየት ክልኢተን ለድወል እብ ክሱስ እትፋቅየት ተጃረት እግል ልህደጎ እት ዮም 5 ዩንዮ እት መዲነት ዋሽንግቶን እጅትሙዓም እተ ህለው እቱ ወክድ ቱ። ርኢስ ትራምፕ እግላ እግል ሜክሲኮ፣ አምሪከ ወከነዳ ተአሸቄ ለጸንሐት እትፋቅየት ናፍታ ለበድል ጅህድ እግል ልግባእ ክምሰል ለአትሐዜ ሻርሕ ዐለ። ለእትፋቅየት እግል ትትሓየስ እብ ትሉሉይ ለገአ ህድግ ለአምጸአዩ ፍረ ሰበት ይሀለ ሄኒ፣ አሜሪካ ምና ድወል ለእተ ለጸንሐ ሐጺን ወአሉሚንዮም ወሱክ ደራይብ ቅርርት እግሉ ክምሰል ዐለት ልትአመር። ርኢስ ሩስያ ቭላዲሚር ፑቲን እት ዮም 5 ዩንዮ እት ኦስትርያ ናይ ሐቲ አምዕል ዝያረት ሰጀለ። ምስል ናይ ኦስትርያ ተንጃሁ ርኢስ አሌክሳንደር ቫን ዴር ቤለኢን ሐቆላ ለወደዩ ሸርሕ ሰሐፊ፣ ርኢስ ፑቲን ምስል መንዕ ድወል ምውዳቅ ጸሓይ ለልትጻበጥ መታክል ክምሰል ተዐዴት ትወደሐ። ርኢስ ፑቲን እንደ አትላ፣ ኩሎም ጀህት እት ረአስ ሩስያ ቅሩር ለሀለ መንዕ እግል ልትረፈዕ ለቦም ተ ንየት ክምሰል አከደው ሸርሐ። ርኢስ ቫንደር ቤለን እብ ጀህቱ፣ ዐዱ እት ቀድየት ሩስያ ምስል እትሓድ ኤውሮጳ ናይ ሕበር ምስዳር ክም ነስእ እት ለሐብር፣ ምናታ ናይ ብሕተ መባጥር ዐዱ ለወድሕ ሸርሕ ይሀባኒ። ክም ክፋል ዝያረት ርኢስ ፑቲን፣ ክልኢተን ለዐድ 50 ሰነት ለአዶረት እትፋቅየት ተስዲር ጋዝ ጠቢዐት አስክ ሰነት 2040 እግል ተአተላለ ክምሰል አተፈቃመ ተሐበረ። ኦስትርያ ምን ሩስያ ጋዝ ጠቢዐት እግል ተአተ እትፋቅየት ለፈረመት ሰልፋይት ደውለት ምን ገአት፣ ምስል ሩስያ ለባተ ዕላቀት ዲፕሎማስየት ወተጃረት ዛይደት ክምሰልታቱ ለልትሸረሕ። ዝያድ ኦሮ ምን ሰለስ አዕዳእ ድወል እትሓድ ኤውሮጳ ለለአስተክልካሁ ጋዝ ጠቢዐት ምን ሩስያ ክም ለአመጽአሁ ለሐበረው ተቃሪር፣ ለጠለብ እት ወስክ መጽእ ክምሰል ሀላ ልትሐበር። ከግድም ሓይሳም መተቅብለትና አኽባር ዲብላ ታምም ሀላ፣ ምስላ ታርፍ ለሀላ በራምጃት።